ກໍມາພົບພໍ້ນາງເອກຜູ້ງາມນະຄັບຜົມ ເພິ່ນນັ່ງຢູ່ໃນຕຽງ ໜ້າຂາວເປິ້ນໆ ອ້າວ ສາວຜູ້ນີ້ຄືງາມແທ້ນະຄັບຜົມ. ບ່າວເດດກໍເລີຍ ເອົາໃຫ້ນ້ອງຝົນເລົ່າດີກວ່າ. ເຫັນເພິ່ນມາກ່ຽວເຂົ້າ ກ່ຽວເຂົ້າຢູ່ ບໍ່ແມ່ນນາເຮົາດອກ ກ່ຽວເຂົ້າຂອງຂ້າງເຮືອນ. ກໍມາຫຼາຍຄົນເດ້ ກໍມີລູກຫຼານເພິ່ນຫັ້ນແຫຼະ ເປັນຫົກເຈັດຄົນມາ ທີມງານ ແລ້ວເພິ່ນນີ້ແຫຼະເປັນເຈົ້າຂອງເນາະ ກໍແບບເປັນຄົນຄຸມງານ ເປັນຄົນ ໄປເລາະຫາເຈົ້າຂອງນາ ຄຸມລູກນ້ອງ. ແມ່ນ ເລາະຫາສ່ອງຜູ້ສາວ. ກໍພໍດີນ້ອງຝົນກໍຢູ່ເຮືອນເນາະ ກຳລັງກິນເຂົ້າແລງຫຼືນີ້ແຫຼະ. ເພິ່ນກໍເລີຍວົນວຽນໄປວົນວຽນມາແຖວນີ້ແຫຼະ. ແລ້ວເພິ່ນກໍມາແຊວມາຫຍອກວ່າ ຢາກຂໍເບີ ຕອນແລກຂໍເບີ ຂໍເບີໃຫ້ ແລ້ວກໍ ເປັນແນວໃດ ຊົງເຈົ້າຊູ້ຢູ່ບໍ່ ແນວໃດ? ຕອນແລກບໍ? ແມ່ນ.